ଛଡେ କାଟିବା ଛଡେ ଦେଖୁଛି ଛଡେ ଦେଖୁଛି ତୋ ହାତ କରୁଛି ଛଡେ ଛଡେ କାଟୁଛି ପୁରା ତୋ କାରଣ ଶୁଭା ଯାଉନି চন্ডাল ছড়া দেখছি আরে হস্টকর আরে ছড়া কাটিছি দেখতে কাটে তো হাতুছি যত আবে দেখিলো সলা চিঙ্গুড়িটা না গুন্থুণ সেউল গুড়াক কেমিতি আরে ছড়া তো দিলে দেইনে বাবু তো হাত দেইনে বাবু আরে সুভাষ তোতে ছড়া কাটুছি ছড়া দিতে তো হাতুছি সে ছড়া দিতে ছড়া দেখছি আন্ঠা হবে ছড়া দেখছি আন্ঠা হবে ছড়া দেখছি ভাই এ আন্ঠু মারিকি বস হবে ছড়া ভাই কাঁদুবে এ ছোট এবে কান্দু কেতে কাঁদি পারছি কান্দু কথা বলে ডিস্টার্ব করতি ননসেন্স এর কান্দিলে কেমিতি এମାନଙ୍କ ছাতিটা ফাটিব আগ ফটাইবা লোক মু আউ না এই বেশি ফুটানি করো না অনইল সেইটা হেউছি রিমোট আউ তমে মানে হউছ টিভি বেশি যদি হুঁশিয়ারি দেখাইব সোলার ব্যাটারি খোলিকি সুইচ অফ করে দিয়া যাব সেদিকে বেলে পাসওয়ার্ড বি মিলিব নাই সোলা এ ছোট আজ্ঞা এ ষোলা সবর কোণ রখিছি কোন রখিছি মানে ও এবে দেখ আজ্ঞা দেখিব কেতেবেলে তা ঝিওটা তাপা করে নেশি হয়ে গলানি দেখ বাপ সহিত ষোলা এতে বড় হেলুনি ষোলা নেশি হইকি বসিছু নাই কাহা করে হ্যান্ডসে পিলা নাই নাই ঠান্ডা হেউছি তো এ এ সবর কোণ রখিছি এ সবর দেখা তুই কোন ধৈর্য দেখা এ নেই যায় সেইটা তো জিনিস দেখা তো জিনিস দেখা কোন ধৈর্য দেখা তো জিনিস সোলা কালা রেখে দেখা তো জিনিস নালে উঠে উঠ খতম ভাই উঠা সেইটা আজ ঠক সেইটা দে সোলা আরে বাবা রাজনীতি যন্ত্রপাতি ধরে বুঝি দিবে দেখা কোন ধরে এই দেখাবে ଆଉ ଧରିଥିବ ଇଏ ଶଳା ଶଳା ବ୍ୟାକ୍ ସାଇଡରେ ରଖିଥିଲା ଆଜ୍ଞା ଏଇ ଜିନିଷକୁ সব জানুছা মই সব জানুছা মই সব জানুছা মই ଆଜ୍ଞା ଇଏ ଗୋଟେ ମୋ ପଛପଟୁ କଥାବାର୍ତ୍ତା କଲାଣି ଦେଖୁନାହାନ୍ତି ଆଜ୍ଞା ତା ମୁନିଆ ଇଏ ଆପଣ ଆପଣ ପଟରେ ମୁହଁ କରିଛି ଇଏ ଆପଣ ପଟରେ ଫୁଟିଯିବ ଦେଖୁନାହାନ୍ତି ଶଳା ଏ ଜିନିଷ କୋଉଠି ମିଳିଲା ରେ ଆଜ୍ଞା ଏମାନଙ୍କ ଦେହ କ'ଣ ଚିକଣିଆ ହେଇଛି ଏବେ କେମିତି ଚିକଣିଆ ନ ହବ ଏସରେ ଜଙ୍ଗଲରେ ରହୁଛନ୍ତି ବରାହ ଘୁଷୁରି ମାରି ଖାଉଛନ୍ତି କେମିତି ଦେହଟା ଚିକଣିଆ ସେଥିପାଇଁ ତ ଇଏ ଶଳା ସବରର ପେଟ ଘୁଷୁରି ପେଟ ବୋଲି ଆଉ ବୋପା ମା ଫୁଟି ଫୁଟା ଯିବ ନା ରେ ବୋପା ସଳିତା ଉପରେ ଥିବା କଥା ସେଟା ବେଣ୍ଡ ରହୁଛି ନା ରେ ବୋପା ଯାହା ହେଉ ଜଟ ଏତେ ଦିନ ପରେ ମାରା ଖୋଲିଗଲା ଏତେ ଦିନ ପରେ ଖୋଲିଗଲା ତୋର ମୋର ଖୋଲିଗଲା ଖୋଲି ଯାଇଛି ନାଇଁ ତ ମତେ ଖୋଲା ଖୋଲିଆ ବୋଲି ଆଉ ତୁ କେମିତି ଜାଣିବୁ ମୁଁ ଜାଣୁଛି ତୋର ଖୋଲି ଯାଇଛି ମୋର ଖୋଲି ଯାଇଛି ତୋର ଖୋଲି ଯାଇଛି ମୋ ବିଦ୍ୟାରାଣୀ ବିଦ୍ୟାରାଣୀ भाषा खराब करते नहीं एपटे पिला टेंशन एपटे बोम टेंशन एपटे सबरो टेंशन केता टेंशन को मुंडी के खोली गला बलिया से अरे तो भाग्य खोली जाई छी
ମୋ ଭାଗ୍ୟ ତୋ ଭାଗ୍ୟ କଣ ଆପଣ ଭଗବାନ ହାଁ? ଭଗବାନ ମୁଁ ଜାଣୁଛି ତୋ ଭାଗ୍ୟଟା ଖୋଲିଗଲା। କେମିତି ଖୋଲିଗଲା କେମିତି ଖୋଲିଗଲା? ହଁ? ଏପଟେ ଅନା, ସେପଟେ କିଛି ଯାଇନି, ଏପଟେ ଓହୋ ଛନ ଛନିଆ ଭାଜି ଶାଗ ଆଉ ଇଏ ଗାଈ କାହାର ଭବିଷ୍ୟତରେ ହେବ ତୋର। ବିନା ବାଛୁରୀ ଗାଈ ଶଳା ବାଛୁରୀ ଅଛି କି ନାଇଁ ମୁଁ କେମିତି ଜାଣିବି? ବୋଧେ ବାଛୁରୀ ବୋଧେ ଅଛି ଆଉ ତା ପାକ ସ୍ଥଳୀକୁ ଦେଖିଲେ ଜଣା ହେଲେ ଶୁଣ, ଏହାରି ସହିତ ମୋରି ସାମ୍ନାରେ ଆଜି ନାଚିବୁ। ୟାରି ସହିତ ମୁଁ ଡ୍ୟାନ୍ସ କରିବି ତା କାନ୍ଧରେ ହାତ ଦେଇକି, ତା କନ୍ଦାରେ କନ୍ଦାରେ ନୁହେଁ କାନ୍ଧରେ। ୟାକୁ କନ୍ଦା ହଉଛି କି କାନ୍ଦ ହଉଛି ମୋ ବିଦ୍ୟାର ମୁଁ ଜାଣିପାରୁନି ଏ ଛଟକି ଛଇ ଛଇଳି ରାଧା ଉଠ, ଉଠବେ କାହିଁ ମୁହଁଟାକୁ କରୁଛି, ଉଠିବୁ ନା ନାଇଁ? ଆଜ୍ଞା ଡାଲମାଟା ଟିକେ ଅଧିକ ଠେସି ଦେଇଛି ଓ ସେଥିପାଇଁ ଉଠିବା ପାଇଁ କଷ୍ଟ ହେଉଛି। ଆଁ? ଉଠବେ ଉଠେଇ ଦିଅ ଉଠିବୁ ନା ନାଇଁ? ଉଠେଇ ଦିଅ ଶୁଣୁ, ଏ ଜଟ ସହିତ ଆଜି ମୋରି ସମ୍ମୁଖରେ ନାଚିବୁ। মই নাই নাচি তোর কথা নাই মানে ତୋର ବୁହା ଯେ ନାଚବା ତୁଇ କାଣା ନାଇଁ ନାଚୁ? মোর বা বি নাই নাচে মুই বি নাই নাচি ଉড়େଇ ଦେବି ଦେଖ। নাই নাচে মুই ନାଚିବୁ ନା ନାଇଁ ବେ? নাই নাচে ନାଚିବୁ ନା ନାଇଁ ବେ? নাই নাচে মুই নাচি ଇସ୍ ଏମିତି ଦେଖ ନାଲୋ ମତେ ନାଜ ମାଡ তোকে নাই দেখবার গো তো ছোটা গুড়কি দেখুছে ଶଳା ମୂଳରୁ ତୁ ମୋ ଜିନିଷକୁ ଦେଖୁଛୁ ଏ ପର୍ଯ୍ୟନ୍ତ ମନ ବୁଝୁ ନାହିଁ ହାଁ ତୁ ଗୋଡ଼କୁ ଦେଖେ ମୁଡ଼କୁ ଦେଖେ ଯାହାକୁ ଦେଖ ମୁଁ ରେଡି ଆଉ এতকি কহ কি নাই হক গোটে গোটে তো ভাঙ্গিছে না মোর সঙ্গে যদি নাচু পেলে আর গোটে বি ছাড় খাই ଯିବା ଆଜ୍ଞା ଇଏ କ'ଣ ଗୋଡ଼କୁ ଛାଡ଼ ଖାଇବ କହିଲେ ଖେଳଟା ଦେଖେଇ ଦେ। ମୋର ତ ପୁଅ ମୋର ତ ହେଲେ କ'ଣ କରିବା ଆଜ୍ଞା ଗୋଟାଏ ଗୋଡ଼ ନାହିଁ ବି ଟେନସନ୍ ଏବେ ପଞ୍ଚ ଇନ୍ଦ୍ରିୟରୁ ଶଳା ଗୋଟିଏ ଇନ୍ଦ୍ରିୟ ସିନା ଗଲା, ଆଉ ଚାରିଟା ଇନ୍ଦ୍ରିୟ ତ ସବଳ ଅଛି। ଏଇଟା ତ ମେନ୍ ଇନ୍ଦ୍ରିୟ ଆଉ ଦେଖୁନାହାନ୍ତି ମେନ୍ ଇନ୍ଦ୍ରିୟ ତ ଗୋଟାଏ ସାଇଡ୍ରେ ନସି ଯାଇଛି ଆଉ ଯାହା ହଉ ଏତେ ଦିନ ପରେ ଖୋଜା ଖୋଜି କଲା ପରେ ଏ ରେଙ୍ଗାରେ ଗୋଟେ ବୁଢ଼ୀ ସୁଡ଼ି ଆଡ଼ଜଷ୍ଟ କରିବି ବୋଲି ଭାବୁଥିଲେ ଶଳା ବୁଢ଼ୀ ସୁଡ଼ି ଗୋଟେ ପଟେଇ ପାରିଲେ ନାହିଁ, ସବୁ ତ ଖାଲି ହେଇଗଲେ ବୁଢ଼ୀ ସୁଡ଼ି ତ ପଳେଇ ଗଲେ ଆଉ ସକାଳୁ ସକାଳୁ ଗୋଟେ ଛନ ଛନିଆ ଭାଜି ଶାଗ ପାଇଗଲି ଆଉ ଆରେ ଆଜି ମତେ ମିଳିଗଲା ମୋ ମନ ମୟୁରୀ ଧରି କରି ଏବେ ଦେବି ପେଟ ସାଟ ଚିରି ବହୁ ଦିନୁ ଖୋଜି ଖୋଜି ପାଇଲି ତୁମକୁ ଆଜି ତୁମେ ମୋର ଗୁଡ଼ା ଫୋଏରି ଭାଷା ଖରାପ ହେଇ ନା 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 ତୁମେ ମୋର ମନ ମୋଏରି ପି এই ছোটা তোকে হাপর মারুছে কাইকু କ'ଣ କହିଲା ଆଜ୍ଞା ଇଏ ହାପର ମାରୁଛି କହିଲା ଇଏ ତା ଭାଷା ତୁ ବୁଝିବୁ, ମୁଁ ବୁଝିପାରୁନି। ହଁ ତାକୁ କୁଣ୍ଡଉଥବ যে ছোটা গো মোর সঙ্গে নাচু পেলে বেশি দুঃখ ভাগো କ'ଣ ଦୁଃଖିବ ମାରଣ ମୋ ମୁଣ୍ଡ ছোটা গুড় দুঃখ ভাগো ତାମାନେ ତୁ ଗୋଡ଼ର ଡ୍ୟାନ୍ସ କରୁନୁ ହାତର ଡ୍ୟାନ୍ସ କରୁଛୁ ଆଜ୍ଞା ଅନେଇଲେ କେତେ ଟେନସନ୍ କଥାବାର୍ତ୍ତା କଲାଣି ଇଏ ମୋତେ ଅନେଇଲେ ମୁଁ ସ୍ତ୍ରୀ ଖୋଜି ଖୋଜି ଅନ୍ତ ସନ୍ତ ଗୋଟାଏ ବି ପଟେଇ ପାରିଲି ନାହିଁ, ସବୁ ତ ସୁଇଚ୍ ଅଫ୍ ପାସୱାର୍ଡ ଲାଗିଛି ଆଉ ଖୋଲିବାର ଚାନ୍ସ ନାହିଁ। ଦେଖୁନାହାନ୍ତି ଇଏ ପାସୱାର୍ଡଟା ରେଡି ଥିଲା, ଓହୋ କି ଭାଗ୍ୟ ମୋର ଥଣ୍ଡା ଦିନରେ ପାଇଗଲି ଜିନିଷ ଆଉ ଓହୋ ମୁଣ୍ଡ ପିଟି ଦେବି ଆଉ ତେଣୁକରି ଅନେଇଲ ଭଲ କି ଜମେଇକି ବାଡ଼େଇବ ନହେଲେ ତୁମ 2-3 ଜଣର ବ୍ୟାଟେରୀ ଖୋଲିକି ତୁମକୁ ବି ସୁଇଚ୍ ଅଫ୍ କରିଦେବି। ମୁଁ ବହୁତ ଟେନସନ୍ ଅଛି। ଆରେ ଦେଖୁଛ କ'ଣ ମଜା କବିତା କ'ଣ
আজ্ঞা ইয়ে কৌথলা আজ্ঞা বিনা বাছুরি গাই কৌথলা আজ্ঞা এটা গাই নো মহিষী କାହିଁଟା ଭାବିଲୁ ଗୋ ଡୋଙ୍ଗର ତଲେ ନାହିଁ ମୁଇଁ ଗୋଡ଼କେ ପୁରା ଚୁନ୍ଦି ଦେମି ହଁ ଗୋଡ଼କୁ ଚୁନ୍ଦିବୁ ଶଳା ୟାକୁ ମୋ ସ୍ତ୍ରୀ ବୋଲି ଭାବୁଥିଲି ଆଜ୍ଞା ଇଏ କେତେବେଳେ ହବ ମୋ ସ୍ତ୍ରୀ ମୁଁ ୟାର ସ୍ତ୍ରୀ ସ୍ୱାମୀ ନମସ୍କାର ମତେ ଗ୍ରହଣ କରନ୍ତୁ ସ୍ୱାମୀ ଦରକାର ନାହିଁ ଆଜ୍ଞା ଏ ଭଳିଆ ଏଣ୍ଡରା ଚଣ୍ଡୀ ମାଇକିନା ଆପେ ବଞ୍ଚିଲେ ବାପର ନା ए सबका सबका अरे उठ अरे पुओटा को नबनी हाँ नहीं पुओटा को नबनी अरे आस अरे काई भय करुछ ना करो आस अरे पाख को आस पुओटा को नियो अरे नियो ना सुना गोटे शर्त रे पुओटा दे କି ସର୍ତ୍ତରେ अबे सला मो तोते एक तरफा भल पाई बसी कोन मो भूल कली ଆରେ ମୁଁ ତତେ ଭଲ କହିଥିଲି नहीं मु कोन भूल कली ହଁ ତୁ ଭୁଲ କରିଛୁ अरे थरुटिए मो मन कथा बुझी पारिलुनी अरे थरुटिए मो मनर आभास चिन्हि पारिलुनी अरे छोड़ आज ए समस्त सम्मुखरे मोती कान रे दीटा चुम्मा देबोलो ଛୁଆଟା ତ ହାତରେ ଅଛି ବୋଲି ଯାହା କର୍ତ୍ତା କରୁଛି ନାଇଁ ए ଭଲ ରକମ ଛାଡିତେ କରୁଛି सामुका सहित मो कथा हेउछि साला तुम भमानक छातीटा फाटी जाउछि ए मरी मुसड़ा ଆଗ ୟାକୁ ମାରିଦିଅ तोते आगो बनी ଇଏ ଶଳା ତ ସବୁ ଛାଇ तू न बोले ए सामुका केबे मोर ଛାଇ ଆରେ ମତେ ମତେ ମାରତେ आगो तोते मारी ଛାଇ अबे तापर तोते मारिबी तोते कोन छाड़बी ହଁ ମତେ ମାରତେ साला सब कार्य रे व्याघा सृष्टि ଆରେ ମତେ ମାରତେ ସେ ଛୁଆଟା आगो तोते तापरे तू तापरे या ନାଇଁ ନାଇଁ ଛାଇ ବି ନାଇଁ मारी दे ପାପ ଲାଗିବ रिबो बे ସେମିତି କରୁଛୁ मोरी भूपे साला छाड़ी भी नहीं बे बागो ए बा आज तो चेके काय ହେଲା जिनकी कटा उठी मारी दिली केंता कांद दिला आज तो चेके काय ହେଲା ए बा तुझी जिन सब सपन नाही टेकी दिला की गो हाते चोरी बिनवे कपाले सिंदर वाकवी ता सब सपन धाराई गला ता सब सपन धाराई ए भूणी सतरे तो मो संग केते भला पाओ सतरे तो मो संग केते भला पाओ जे शेष तरी तुम झुंड तुम नीचे मर पड़ गया तो इसना तो सागर के पाइलू तो इसना तो को के पाइलू हेले मोही मोर साबर बाबू के नाई पाई हाथे चोरी नाई बिंदी ए भूणी तो इच्छा निश्चय पूर्ण बोलो तो सबटा को निश्चय पूर्ण करबी ए सागर समुख आज ए बाप झियो पाई बोली मु तुमको फेरी पाइछि आज ए बाप झियो पाई मो मो पुओ को फेरी पाइछि एते सब हेला पर भी तमे कोन ए भूणी निश्चय पूर्ण करबनी निश्चय पूर्ण करबी समुख सबड़ इच्छा ठीक ମୁଁ ନିଶ୍ଚୟ ପୂରଣ କରିବି ହଁ ସାଗର ତାହେଲେ ନିୟମ ହାତରୁ ଶଙ୍ଖା ଆଉ ନିୟମ ମଥାରୁ ସିନ୍ଦୁର ପିନ୍ଧେଇ ଦିଅ ସେ ଭଉଣୀକୁ ଆଉ ତା ଶେଷ ସେଟା ପୂରଣ କରିଦିଅ ସାଗର ତା ଶେଷ ସେଟା ପୂରଣ କରିଦିଅ ଇସବଡେ ମୁଁ ତତେ କୋଉ ସମୟ କଥା ଦେଇଥିଲି ମୁଁ ସେଟା ମନେ ଶ୍ରାବଣେ ହେଲେ ହେଲେ ମୁଁ ଠିକ ବୁଝିପାରୁଛି ଶ୍ରାବଣେ ତୁ ମତେ କେତେ ଭଲ ପାଉଥିଲୁ ବୋଲି ଶ୍ରାବଣେ ତୁ ମତେ କ୍ଷମା କରିଦେବୁ ଶ୍ରାବଣେ ତୁ
ମତେ କ୍ଷମା କରିଦେବୁ। ଏସବୁରେ ତୁ ଚାହୁଁଥିଲୁ ନା ମୋ ତୁ ସକା ମୋ ତୁ ସିନ୍ଦୁର ପିନ୍ଧିବୁ ବୋଲି। ଏସବୁରେ ତୋ ଇଚ୍ଛା ଠିକ ମୁଁ ନିଶ୍ଚୟ ପୂରଣ କରିବି ସାବଣୀ। ତୋ ଇଚ୍ଛା ଠିକ ମୁଁ ନିଶ୍ଚୟ ପୂରଣ କରିବି। ଏସବୁ সরে গলা মিছে মিছে কণ্ঠে পাগল সরে গলা খেল যে আমার না তোমার না তোমাতে সিন্দুরা কপালে সিন্দুর দিল মুখে গলা সাবণী আসবে খুব সদা এ বা তোची हाती चोरी पिल्ला कपाले सिंदूर माखला তোची चेंदूर पाकी गो তোची सपन पुरायला गो बागो न तोने मोरा नमो तोरा न तोने मोरा नमो तोरा आ ମୋର ଗୋଟେ ମନେ ଥିଲା ହେଲେ ହେଲେ ଆଜି ମତେ ସେ ଛାଡ଼ି କରି ପଳାଲା। ଛାଇ ବାବା ସବା ବାବା ତାକୁ ସେମିତି କଣ ଆପଣ ସେମିତି କୁହନ୍ତୁନି ବାବା। ସବା ବାବା ଆଜି ଶ୍ରାବଣ ସ୍ନାମକୁ ଛାଡ଼ିକି ଚାଲି ଯାଇଛି ହେଲେ ସାମକୁ କ'ଣ ଆପଣଙ୍କ ଝିଅ ନୁହଁ? ସବା ବାବା ଆଜି ଦିନଠୁ ଆପଣ ଏ ସାମକାର ଶ୍ରାବଣକୁ ଦେଖିବେ। ଆଜି ଦିନଠୁ ଆପଣଙ୍କ ସେବା ଯତ୍ନ ମୁଁ କରିବି, ଆପଣଙ୍କ ଭଲ ମନ୍ଦ ମୁଁ ବୁଝିବି, ଆଉ ଆପଣଙ୍କୁ ସୁଖ ଦୁଃଖର ସାଥୀ ମୁଁ ହେବି ବାବା। ଆପଣଙ୍କୁ ସୁଖ ଦୁଃଖର ସାଥୀ ମୁଁ ହେବି। ହେଲେ ମୋର ଜି ଶ୍ରାବଣୀକେ କାଳ ଦିଥର କଲଜାଟା ଅଲଗା ହେଇସାରିଛେ। ସେମିତି କୁହନି ବାବା, ସେମିତି କୁହନି। ଆପଣଙ୍କୁ ଧୈର୍ଯ୍ୟ ଧରିବାକୁ ହବ ବାବା। ମୁଇଁ ବି ତୋର ପାଖେ ଆଉଛେ ରେ ମା। ସବର ବାବା, ସବର ବାବା, ମୁଇଁ ବି ତୋର ପାଖେ। ସବର ବାବା ତମର କିଛି ହବନି। ସବର ବାବା, ତମର କିଛି ହବନି ବାବା, ତମର କିଛି ହବନି। ସବର ବାବା, ତମର କିଛି ହବନି, ଆମେ ଅଛୁ ନା ବାବା। ସବର ବାବା न तोने मोरा नमो तोरा ସାଗର ବାବାରେ ସବୁ କଣ ହେଇଗଲା? ଦେଖୁ ଦେଖୁ ଆଖି ଆଗରେ ଦିଟା ଜୀବନ ଚାଲିଗଲା। ବାବା ଆଜି ମୋ ପାଇଁ ବୋଲେ ଆଜି এই বাবুচଙ୍କ ହସଖୁସିର ପବନ ନ ସରିବା ପୂର୍ବରୁ ଚାଲି ଆସିଲା ସେଇ ଦୁଃଖର ଶ୍ରାବଣ। ହେଲେ ବାବା ଏମାନଙ୍କ ଯେ ଅବସ୍ଥାକୁ ଅଛି ବାବା, ସେମାନଙ୍କୁ ମୁଁ କେବେ ମଧ୍ୟ ଛାଡ଼ିବିନି ବାବା।
କେବେ ମଧ୍ୟ ଛାଡ଼ିବି ଭାଇ ବାବା ସେମାନେ ମୋ ହାତରୁ ଖୋଜୁଛନ୍ତି ନା ସେମାନଙ୍କୁ ଯେମିତି ହେଲେ ଖୋଜି ନିପାତ କରିବା ହେଲେ ବାବା ଆମ ପାଇଁ ବାପୁ ଯେ ଜୀବନ ଦେଇଛନ୍ତି ତାଙ୍କର ସବୁ ସତ୍କାର ସାରି ଚାଲିଯିବା ସେ ନରହନ୍ତାମାନଙ୍କୁ ଖୋଜିବା ପାଇଁ ଚାଲ ବାବା ସେମାନେ ଖେଳ ଚାଲ ଆଉ ବିଳମ୍ବ କରିବାନି ଠିକ ଅଛି ବାବା ଆଜିଠୁ ଲଗାଇଦେବି ରାସ୍ତା ମୋର ତମେ ଯିବ ତମ ବାଟେ ମୁଁ ଯିବି ମୋ ବାଟେ ପହଞ୍ଚିବା ଠିକଣା ଅଲଗା ଆମର ତମେ ନା ମୋ ଭାଗ୍ୟରେ ମୁଁ ନାହିଁ ତମ ଭାଗ୍ୟରେ ଆଜିଠୁ ଅଲଗା ରାସ୍ତା ମୋର ନା ତମେ ମୋର ନା ମୁଁ ତୁମର ନା ତମେ ମୋର ନା ମୁଁ ତୁମର এটা তো সেই সাগরটাকে মারু মারু চলা সেই সবরি ঝিও পেটরে বাজি গলা ସବୁବେଳେ ତୁମେ ଅନୁ ସକ୍ସେସ୍ ମତେ ଯଦି ଦେଇଥାନ୍ତ ଗୋଟାଏ ବେଳେ ସଫା କରିଦେଇଥାନ୍ତି এবারে এবারে আমাকে এটা রখাই দেবে ରଖାଇଦେବେ চাল পড়াইবা କୁଆଡ଼େ କୁଆଡ଼େ আর কোহলে রাজ্য ছাড়ি পড়াইবা ରାଜ୍ୟ ଛାଡ଼ି ଆଉ କୁଆଡ଼େ ଯିବା ଆଜ୍ଞା এই সীমান্ত সাথে ছত্তিশগড় পড়াইবারে ଛତିଶଗଡ଼ ওড়িশা ছাড়ি পড়াইবা ଆପଣ ବହୁତ ଟେନସନ୍ ଆଉ କେମିତି ଟେନସନ୍ ନହେବି ଆଜ୍ଞା ସେ ଟେନସନକୁ ଦେଖିଲା ବେଳକୁ କଥା ଗୋଟେ ମନେ କଣ ମନେ ପଡୁଛି କହିଦେବି ମାନେ କଣ ମନେ ପଡୁଛି ଆରେ ଗୋବିନ୍ଦ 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 ବୋତଲୁ ଢାଲୁଥିଲୁ ମଦ ସେଇ ମଦକୁ ପାନ କରି ବୋଲାଉଥିଲୁ ଗୁଣ୍ଡାଗିରି ଜୀବନେ ହେଲୁ ଆମେ ଗୁଣ୍ଡା ଏବେ ବାହାରିବ ରେ ଲେଣ୍ଡା এই তোর সেই প্রবচনটা থাও সেই রাজার স্বর্ণ অলঙ্কার তো পাখরে ଥିଲା ଥିଲା হ্যাঁ ଥିଲା সেইটা ଏବେ ସେଇଟାর এ পাখ পড়িব সলা নূয়াপড়ার এটি বিক্রি করতে সলা এপটে ଦେଇକି পড়াইবা ଆପଣ পরে রাইজর রাজা রাজার সলা বাহারি গলানি মজা গজা বাহারি গলাଣି গজানু ଏବେ মজা চা চা এଠି হবে আর ଆଉ ସେଇଟା ନାହିଁ ଆପଣ ରାଜା କଲା ଦିନ ମଦ ମାଂସ ମୁଁ ତ ନିଜେ ଯୋଗାଡ଼ କରିଥିଲି ଏବେ আর ଆପଣ କିଏ ଆପଣ କିଏ ଆପଣଙ୍କୁ ଆଜି বে সলা তো দেখিবা জিনিস খারাপ আছে ନା ସବୁ ଠିକ ଅଛି ଆପଣ କିଏ ମୁଁ ଆପଣଙ୍କୁ ଜାଣି ନାହିଁ କି ଚିହ୍ନି ନାହିଁ ଆପଣ মতো ଏଥର- চিনি ନା নাই নাই মতো চিনি সলা ওরে দেখ বিজয় দেখ কি আসছি চিঠি পারছো দেখ ওড়িশা মহারাজ মোর ভূমিষ্ঠ প্রণাম ঘেরা ଆଜ୍ଞା କରନ୍ତୁ ପ୍ରମାଣ ପ୍ରମାଣ ଇଏ আমার ভুল হয়ে যাইছি ପ୍ରଣାମ ପ୍ରଣାମ আমাকে ক্ষমা করে দিও মহারাজ কোটা মহারাজ আরে এটা এটা মহারাজ হ্যাঁ আরে এইটা গোটে দাଣ୍ଡର ভিକାରୀ কে কইলা এইটা গোটে বদ্ধ পাকଳ কে কইলা ভূত কইଥିଲା মনে পকাবে এটা হচ্ছে আমার মহারাজ কোটা মহারাজকে চিনিবারে মোর কেবে ভুল বহু চিনিবা লোক হবু এই, তু কিয়ে তু কিয়ে তু কিয়ে সব এই মোক কিয়ে জানিছু সেই সবু কার্যরে সলা তো ষণ্ঢ পুরৌছু হ্যাঁ কিয়ে বে সলা তো চম্বদুক্ত হ্যাঁ ব্যাগ চাপ ভাই মোক কিয়ে কই দিও दिग्विजय देख ठाकुर की विचित्र लीला अरे गंगा नदी में पाद खसी भासी जाइथिला मो भाई को फेरी पाइछि হ্যাঁ ए होछि मो साना भाई जाजत केसरी এ সানো বাবু প্রমাণ সানো বাবু। প্রমাণ প্রমাণ নমস্কার নম আমি আপনাকে চিহ্নি পারিলুনি নমস্কার, নমস্কার। সেপাই আপনাকে ভুল মাগুছু আজ্ঞা। ক্ষমা করে দিও কাই ভুল মাগিছ মহারাজ মোর ভুল হয়ে যাইছি নাই নাই কিয়ে কল ভুল করিছ আমি এই রাজ্যর জমা রহিবুনি নাই আরে তোমাকে কিয়ে তড়ি ଆମେ যাচ্ছে ପଳେଇବୁ। নাই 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 আরে শুনাও মহারাজ নথিবা সমୟରେ ভুল হয়ে যাইছি কান ধরি বসুছ আরে কায়ো আরে কি বলিস আরে শুনাও
ମହାରାଜ ନଥିବା ସମୟରେ ରାଜଟା ସୁପରିଚାଳିତ କରିଛ, ତେଣୁ ମହାରାଜ ଖୁସି ତମକୁ ପୁରସ୍କାର ଦେବେ। ଭାଇ ଏଇଠି ଧରିଲ, ଆଉ ବଡ଼ ବଡ଼ ପୁରସ୍କାର ଦିଅ, ମୁଁ ଏଠି ଅଛି। ଶଳା ଯିବେ କୁଆଡ଼େ? ନା ଆବଶ୍ୟକ ନାହିଁ ପୁରସ୍କାର। କାହିଁକି କାହିଁକି ଆମେ ରାଜ୍ୟ ଛାଡ଼ି ପଳେଇବୁ। କାହିଁକି ପୁରସ୍କାର ନବନି? ଏତେ ପୁଣ୍ୟ କାମ କରିଛ, ଏତେ ଭଲ କାମ କରିଛ, ପୁରସ୍କାର ନବନି? ଭାଇ ଦିଅ ଦେଖୁଛୁ କଣ ମରିଛି। ତରେ ମାରିବ ନା କଣ? ये बुआ जनता मार मार के देखी देला के पाड़ भारी जीवार और रोई भी नहीं है रेंग रे रोई भी नहीं मोर बेंग मार कर दे माने पळई भी रोई भी नहीं रे बापा मां पे बंचिले बापर ना मु देखिली आपण कुआडे जिबु बे? पोचपटा फुली गला ओरे कोन छु मु पळई भी पळी जिबु आउ जाऊ न हां चाहा ए तोर बंद ना जा। लुगा जट पाइलु करे बाट बाट तो पाइदिली छोटटा फाटो एपट जाउनु। एपटे जीबी हे आमे कला हांडिया हां जा मारी जा मारी जा मारी जा जट आउ नाही रे बाट एटा तो विराट बड़ा फाटो मोटा ता जाएगी फाटो आ मु देखेबी बाट। भाई कोन भय लागुछि? हां नहीं भय लागुछि? मुलोडा गुजाई जी ओ बा एटा कोन कोन एटा कम ये कोन से जिंदा भाई ना ये सॉरी आया ये दिन कोन हो तो मुंडो काटी बेबे नहीं नहीं आया भय लागुछि? साग धइलेटा आउ अछि ना जी माडो फाडो हबो नहीं कोतरी मारिबी रे? माडो नहीं बोले टेंशन ଆମ ଭାଇଟା ଏଠିକା रोना तो टिके सोजा सुजी हेबी मो विद्यारण पिटिबे नहीं ତ ବିଦ୍ୟାରଣ ପିଟିବିନି ରେ विद्यारण ତ ବିଦ୍ୟାରଣ ପିଟିବିନି माडो नहीं बोले भय करिबा नहीं ଆମ ଭାଇଟା କାହିଁ କୁ ଗୋଟେ କାହିଁ ଗୋଟେ ଅଙ୍କା ଫଙ୍କା ହଉଛି କହିଲୁ? भगवान तो से बोलिया तैयारी कर जंदी मु कोटी ହଁ ହଁ ଠିକା ଜଟା କ'ଣ କହୁଥିଲି କି ଏଇ ଆପଣ ଠିଆ ହେବୁ। ହଁ ଜଟା ना टिके अधिका ठेसी दे आसी गले ହରେ ଦିଗ୍ବିଜୟ କେତେ ଦିନ ଏମିତି ବଞ୍ଚି ରହିଥିବୁ ଆଉ ଲୋକଙ୍କର ହସ ଖୁସି ଫଗୁଣରେ ଭର୍ତ୍ତିବୁ ଦୁଃଖର ଶ୍ରାବଣ ମାନୁଛି ମହାରାଜ କ'ଣ ଭୁଲ କରିଥିଲେ ତୋର? ମାନୁଛି ମୁଁ। ଆରେ ମୁଁ ଗୋଟାଏ ପାପି। ଆରେ ପାପି ତ ନୁହେଁ, ମୁଁ ଗୋଟେ ମହା ପାପି। ହେଲେ ସାନ ବାବୁ ମୁଁ କଥା ଦେଉଛି ନିଶ୍ଚୟ ମୋ ପାପର ପ୍ରାୟଶ୍ଚିତ କରିବି। ତୁ କ'ଣ ପାପର ପ୍ରାୟଶ୍ଚିତ କରିବୁ? ମୋ ପାପର ମୋ ହାତରେ ମରିବୁ। ମୋ ପାପର ପ୍ରାୟଶ୍ଚିତ କରି ସାରିଲା ପରେ ମୋତେ ଯାହା ଶାସ୍ତି ଦେବାର ଅଛି ଦେବ। ମହାରାଜ ମୋତେ ଥରୁଟିଏ କ୍ଷମା କରିଦିଅନ୍ତୁ। ଏ ସାଗର ବାବୁ ମୋତେ ଥରୁଟିଏ କ୍ଷମା କରି ତତେ ପୁଣି କ୍ଷମା? ତୁ ଯୋଉ ଭୁଲ କରୁଛୁ ସେ ଭୁଲ କୌଣସି କ୍ଷମା ମାନୁଛି ମାନୁଛି ମୁଁ ଭୁଲ କରିଛି, ହେଲେ ଥରୁଟିଏ କ୍ଷମା କରିବନି? मते छाडी दियंतु आज्ञा मो ଏ ସାମୁକା, ତୁ କୁଆଡ଼େ ଯିବୁ? ଏ ମା ସାମୁକା, ପାପ ଭୁଲ ହେଇଯାଇଛି, ଚଣ୍ଡାଳ କ୍ଷମା କରିଦିଅ। ଭଗବାନ ବି କ୍ଷମା ଦେବେ। ହଁ ସାମୁକା आज्ञा से ମାନୁଛି। ଏ ସାନ ବାବୁ କ'ଣ ପାପର ପ୍ରାୟଶ୍ଚିତ? ମୁଁ ଆପଣଙ୍କ ଗୋଡ଼ ଧରୁଛି। ତୁ ମୋ କ'ଣ ଧରିବୁ? ଥରୁଟିଏ आज्ञा मु तो ଥରୁଟିଏ କ୍ଷମା କରିଦିଅନ୍ତୁ। ମୋ ପାପର ପ୍ରାୟଶ୍ଚିତ ମୁଁ ଯା ନିଶ୍ଚୟ। ତୁ ମୋ ହାତରେ ମରିବୁ। ଏ ସାନ ବାବୁ ମୁଁ ଆପଣଙ୍କ ଗୋଡ଼ ଧରୁଛି। ବଡ଼ ଭାଇ ଭାଇ ୟାକୁ ପୁଣି ନା କ୍ଷମା ଦେଇଯିବ? ନା ରେ ଭାଇ। ୟାକୁ ଦାଦା भूतानी करथलो बे सड़ा ए सेनापति खत्म मार दे तू सड़ा एक सबक थाते कौन है? सबक थार कौन है? ए सियावा सबक थार कौन है? चल भाई मार दे सबक थार कौन है?
ଶାବକ ଚାଷ କରୁଛି ତୁ କୋଉଠୁ ରା ମାର ଦେ ମାରି ଦେ ଶାବୁକା ତାର କିଛି କରିବି ଏ ଶାବୁକା ଯଦି ମୋର ନ ହେବ ହାରିଲୁ ହାରି ହେବିନି ଶାବକ ଚାଷ କରୁଛି ଏ ଶାବୁକା କେବଳ ମୋର ଭାଇ ଭାଇ ତାକୁ ତାକୁ ମାରିଦେବି ଭାଇ ଶାବୁକାକୁ ମାରିବି ଏ ଛାପ ଉଠ ମୁଁ ମାରିବି ଏ ଜନ୍ମରେ ସିନେ ଆମର ମିଳନ ପାଗଳ ହେଇଛୁ କର ହେଲେ ଆର ଜନ୍ମରେ ଆମର ମହାବିଦ୍ୟାଳୟ ମୋର କଛୁ ଶାବକ ଛାଡି ମାରିଦେବେ ନାଇଁ। ଓ ମାରିବେ ଶାବୁକାକୁ ମାରିବି ଏ ଶାବୁକା ବାଜିଯିବ ରେ ଏ ଶାବୁକା ତାର କରୁଛି ସାଙ୍ଗ ହେଇ ଛାଡ଼ କରୁଛି ଭାଇ ମାରିଦେବି ମାରିଦେବେ ମାରିଦେବେ ଶଳା ଘର ଭଙ୍ଗା ମଣିଷ ତୋରି କଥାରେ ପଡ଼ି ଆରେ ତୋରି କଥାରେ ପଡ଼ି ଯେଉଁ ରାଜାଙ୍କୁ ମୁଁ ଭଗବାନ ବୋଲି ପୂଜା କରୁଥିଲି ଯାହାର ଅନ୍ନ ଜଳ ଖାଇ ବଢ଼ିଥିଲି ତାଙ୍କର ସେଇ ହସ ଖୁସିର ଫଗୁଣରେ ଭରିଦେଲି ଦୁଃଖର ଶ୍ରାବଣ। ଏବେ କେତେ ଜଣଙ୍କ ଏମିତି ଘର ଭାଙ୍ଗିବ ଏବେ କେତେ ଜଣଙ୍କୁ ତୋରି କଥାରେ କହି ଶଳା ଏମିତି ଘର ଭଙ୍ଗା କାମ କରିବୁ। ଏବେ ତୋ ପରି ଏମିତି ଘର ଭଙ୍ଗା ମଣିଷ ଯେଉଁଠାରେ ଥାନ୍ତି ସେମାନଙ୍କୁ ଏମିତି ଶାସ୍ତି ଆବଶ୍ୟକ। ଶଳା ଘର ଭଙ୍ଗା ମଣିଷ ମାରିଦେବି ବେ ମାର ମାର ଏ କାଶୀ ରାଜ୍ୟର ରାଜା ତୋରି ପାଇଁ ମୋ ଭଉଣୀଟା ବୋଲା ମୋ ପାଇଁ ତୁ ଭଉଣୀ ଯିଏ ଯଦି ମୋ ଭଉଣୀର ନୁହଁ ସେ କାହାରି ନୁହଁ ଜଟା ବାକି ଆରେ ତୋରି ପାଇଁ ତ ମହାଭାରତ ସୃଷ୍ଟି ଆଜି ତତେ ମାରିଦେବି ଆଉ ମୋ ଭଉଣୀର ଆତ୍ମାକୁ ଶାନ୍ତି ଦେବି ମୋତେ ଆଉ ତତେ ନ ମାରିଲେ ମୋ ଜୀବନ ପାଇଁ ଶାନ୍ତି ହବନି ମାରିଦେବି ବେ ମାରିଦେ ଦିଗ୍ବିଜୟ ତୁମେ କ'ଣ କର ମୋତେ ବଞ୍ଚେଇକୁ ଯାଇ ନିଜେ ବଲି ପଡ଼ିଗଲ। ମୋତେ କ୍ଷମା କରିଦେବେ ମହାରାଜ ମୋତେ କ୍ଷମା କରିଦେବେ। ଆରେ ଯିଏ ଯେମିତି କର୍ମ କରେ ସେମିତି କର୍ମ ଫଳଟା ପାଏ। ମୁଁ ଯେମିତିଆ କର୍ମ କଲି ମୋ କର୍ମ ଫଳ ମୁଁ ନ ଭୋଗିବି ତ ଭୋଗିବ କିଏ? हे सानो बाबू हे बाबा सागर हे बासा बुका बोते क्षमा करी देबो हाँ बोते क्षमा বড় ভাই ভাই আমরা কাইকি মারি গণতন্ত্র ভাগিদারি না তু হ্যাঁ সেমানে যেমিতি কর্ম করলে ঠিক সেমিতি ফল পাইলে তাঙ্ক তাঙ্ক ভিতরে হড়াকটা হই সেমানে মরিগলে হ্যাঁ ভাই ছাড় সে কথা হেলে বড় ভাই ভাই আম জীবନରେ সেই হস খুশির ফগুণ ন সরিবা পূর্বরু আসিলা সেই অসরন্ত জড়িত পাণ্ডে সে দুঃখর শ্রাবণ তাকে আমি গোটে স্বপ্ন বলি ভুলি যা ফেরি যা কাশী রাজ্যকু ହଁ ରେ ଭାଇ କାଶୀ ରାଜ୍ୟକୁ ଫେରି ଯାଇ ମୋ ବନ୍ଧୁପୁତ୍ର ସାଗର ଚରଣକୁ କାଶୀ ରାଜ୍ୟର ରାଜ୍ୟ ଅଭିଷେକ କରିବା ଆଉ ମୋ ଝିଅ ଶାବୁକା ହବ ପାଟରାଣୀ। ତାପରେ ତୋ ଭାଉଜ ବେଦମତୀର ଆତ୍ମାର ସଦ୍ଗତି ନିମନ୍ତେ ଚାଲିଯିବି ମୁଁ ତୀର୍ଥ ଭ୍ରମଣାର୍ଥେ। ଆଜ୍ଞା ବଡ଼ ଭାଇ ଆପଣଙ୍କ ବିଚାରକୁ ସଦନ ମନେ କରୁଛି ଯେବେ ଚାଲନ୍ତୁ ବଡ଼ ଭାଇ ସବୁତକ ଏଠି ରଖି
ଚାଲିଯିବା ଆମେ କାଶୀ ରାଜ୍ୟକୁ ଆଉ ପୁଣି ଥରେ ଫେରି ପାଇବା ଆମେ ସମସ୍ତେ ସେଇ ଖୁସିର ଫାଗୁଣ। বদলায় মোড় ফগুড়র অগণরে পশে যায় ঝড় বেলে বেলে জীবন বদলায় মোড় ফগুড়র অগণরে পশে যায় ঝড় অজবনিয়া অজবনিয়া বজার লুহর জলে পার অজবনিয়া বজার লুহর জলে পার তৈ বজা লগায় বুঝি হুয়ে আখি কাঁদুছি লুহ সরুনি ভাগ্য মারুছি দেহ মরুনি আখি কাঁদুছি লুহ সরুনি ভাগ্য মারুছি দেহ মরুনি